ບອກມາເກັບຢານາງບໍ່? ຢານາງ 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 ເບິ່ງກັນນະ ກູຊິເອົາມັນດັບແນ່ ເບິ່ງກັນນະ ຊິເອົາຫຼາຍປານໃດດຽວນີ້ ຢານາງ ວ່າແມ່ນບອກໄປຫາຄົນ ໄປຫາຜູ້ເຖົ້າ ຢານາງ ເປັນຈັ່ງຊີ້ບໍ່? ໃບຢານາງຄືບໍ່ວ່າ ຊິໄປແກງໃສ່ໜໍ່ໝີ່ໜໍ່ໄມ້ ເບິ່ງ ຊິຫ້າວເອົາແມ່ນມາດັບແນວ ເບິ່ງ ເບິ່ງ ນີ້ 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 ເປັນຕົວຢ່າງ ຕົວຢ່າງ ດັບແນວບໍ່? ດັບແນວບໍ່? ເອົາຫຼາຍປານໃດດຽວນີ້ ຫັ້ນລະ ຍ່ອງໃສ່ເປັນຫຍັງບາດທີນີ້? ຫ້ວຍ ມື້ນີ້ຜົມຊິພາເຮັດຂອງແຊບ ແກງອົ່ວລົວ. ກ່ອນຊິໄປໜ້າມາຫຼັງ ກ່ອນຊິໄປຫຼັງມາໜ້າ ກ່ອນຊິຂຶ້ນຮ້ານສູງລົງຮ້ານຕ່ຳ ອັນດັບແລກເຮົາກໍຕ້ອງໄປຫາໜໍ່ໝີ່ໜໍ່ໄມ້ຢູ່ພຸ້ນ ກໍໄຜ່ພຸ້ນລະເນາະ. ຖ້າເຈົ້າໄດ້ໜໍ່ໝີ່ໜໍ່ໄມ້ມາແລ້ວ ກໍຝານກະສັບກະເສາະ ຝານອອກໃຫ້ມັນເປັນປ່ຽງງາມໆ ຄືເຈົ້າຂອງ ໃຫ້ມັນຫຼົມປາກເດີ ຍາມສົດນັ້ນນະ. ອົງປະກອບທີ່ຂາດບໍ່ໄດ້ນັ້ນກໍຄືໝາກອຶຄັບ ໝາກອຶນ້ອຍ ໝາກອຶໃຫຍ່ ໝາກອຶແກ່ ໝາກອຶມັນ ຫັ້ນລະຫາລົງໄປ. ຖ້າຊິໃຫ້ມັນແຊບ ບໍ່ຕ້ອງຕັ້ງນະໂມສາມຈົບ ບໍ່ຕ້ອງລຳຖວາຍ ປອກປຽກ หั่ນໃຫ້ມັນເປັນລຽບຮ້ອຍ ເປັນຕາຢາກ ເປັນຕາກິນ หั่ນງາມໆ ປອກປຽກງາມໆ ໃສ່ຊາມກະລະມັງນີ້ ແລ້ວກະຂຶ້ນໄປລ້າງ. ຢ່າເສຍລໍຊ້າ ວັດຖຸດິບຖັດໄປນັ້ນກໍຄືໝາກເຂືອແຂ້ງ ອັນນີ້ເກັບເອົາໄວ້ແກງ ບໍ່ແມ່ນເກັບໄວ້ເຮັດພານໄຫວ້ຄູໃຫ້ນັກຮຽນ. ອັນນີ້ໜໍ່ໄມ້ເຜົາແລ້ວກະຄ່ຽນ ເອົາໄວ້ເຮັດຫຍັງ? ກະໝົກກະແກງໄປຊັ້ນລະ ຊິສໍ້ເຮັດຫຍັງ? ໄດ້ມາແລ້ວກະຄັ້ນໃບຢານາງ ກະຍ່ອງ ກະຄັ້ນ ກະປັ້ນ ປັ້ນເອົາແຕ່ນ້ຳ ເອົາແຕ່ຂຽວໆມັນນະ ບໍ່ແມ່ນຂຽວໃບຢານາງ ຂຽວຂີ້ມືຫຼືໃດບຸ. ເຈົ້າຊິແນມຂ້ອຍເຮັດຫຍັງ? ແຕ່ຫວ່າງໜຶ່ງຂ້ອຍຍ່ອງໃບຢານາງ ເຈົ້າກະແນມບໍ່ແຮງແລ້ວ. ອັນນີ້ຄືຜ່າແອ້ເຂົ້າໂພດ ຈາກໄຊຍະພູມ ຂອບຄຸນພີ່ທູນ. ອັນນີ້ບໍ່ທັນໄດ້ແກງເດ້ນີ້ ຄືເອີ້ນວ່າຕົ້ມໃຫ້ມັນຈືດສາກ່ອນ. ຢ້ານແຕ່ບໍ່ໄດ້ກິນ ຢ້ານແຕ່ບໍ່ໄດ້ຊິແຕກ ເຫັນຂອງຟຣີຕາຕີມັງກະ. ໝາກອຶທີ່ເຮົາຜ່າ ທີ່ເຮົາລ້າງລຽບຮ້ອຍແລ້ວ ພ້ອມກັບໃບຢານາງທີ່ຄັ້ນດ້ວຍຂີ້ມືຂ້ອຍ. ຕຽມຜັກທີ່ເຈົ້າມີຢູ່ ບໍ່ວ່າຈະເປັນບັກບວບ ຜັກຂາ ໝາກອຶ ຍອດຟັກທອງ ຫຼື ໝາກເຂືອແຂ້ງພຸ້ນແຫຼ້ວ ຜັກອີ່ຕູ່ ນີ້ກໍຄືລູກໂດດ ພ້ອມດ້ວຍເຫັດຂົມ. ບູ້ ເຫັດຂົມຫຼາຍຄືຫຍັງນີ້ ຢູ່ລິມພູຣີສອດ ເຮົາລະມານອນເອົາໂລດ. ມື້ເຊົ້ານີ້ໄປເກັບມາປະມານສີ່ກະສອບ ເຕະຖິ້ມສາມກະດອບ ເອົາມາກະສອບໜຶ່ງ. ຢ່າຟ້າວເຮັດຄໍພຶງດັງປຶງໃສ່ກັນ ເວົ້າຊິຫາວ່າຄຸຍໆຫຼາຍຄືກິນໂປມ. ຫຼັງຈາກຕຽມຄຽງລຽບຮ້ອຍ ກໍຕັກໃສ່ໝໍ້ນັ້ນຕົວະ. ເຈົ້າຊິຖ້າອີ່ຫຍັງ? ຊິຖ້າພະຢາດນ້ຳຫ້ວຍພອນຢາຖາພຸ້ນຕິ ຈັ່ງຊິເຮັດ. ຄັນມັນເສັດລຽບຮ້ອຍແລ້ວ ໝໍ້ຟົດອອກໆຈັກໜ່ອຍ ຟົດເດີ ບໍ່ແມ່ນດຽດ ຄັນດຽດມັນຊິແຮງໂພດ. ເອົາເຫັດໃສ່ ເອົາຜັກໃສ່ ໜໍ່ໄມ້ໃສ່ ປາແດກ ປາລ້າ ເອົາໃສ່ ໂດຍສະເພາະປາລ້າແຊບລືມຕາຍ ປາລ້າແຊບ ປາລ້ານົວ ຕັ້ງໄວ້ໃນຄົວ ບໍ່ກິນກະເສຍເວີຍ. ຫຼັງຈາກຊິໃສ່ເຂົ້າເບຍລົງໄປ ມັນກໍຈະເລີ່ມເປັນອົ່ວລົວ ຄົນແດ່ຈັ່ງລະ ມັນຊິຕິດກົ້ນໝໍ້. ບໍ່ຕ້ອງລີລໍ ເອົາຂອງແຂງລົງໄປກ່ອນ ໝາກອຶ ໝາກເຂືອແຂ້ງ ແມງຈີນູນບໍ່ຕ້ອງເອົາໃສ່ເດີ ມັນຈະບໍ່ຖືກກັນ. ຫວ່າງໜຶ່ງຫັ້ນ ອີ່ແມ່ໂທມາ ເພິ່ນເລົ່າຄວາມຝັນ ວ່າເລກອອກຕົວເກົ່ານັ້ນລະ ເອົາມາແບ່ງປັນ. ຂ້ອຍລະເລີຍວ່າ ແມ່ ເຈົ້າຢ່າຟ້າວຝັນ ຕອນນີ້ກຳລັງວັນທີ 5 ຢູ່ ຊົ່ວຊິຮອດວັນທີ 16 ສິງຫາ ຊິບໍ່ໄດ້ອີກຫຼາຍຝັນຢູ່ຕິ. ຕົກມາປີນີ້ຝົນກໍຕົກດູໆ ໜໍ່ໄມ້ກໍເກີດເລັວໆ ຈົນໄດ້ກິນແກງໜໍ່ໄມ້ແບບອົ່ວລົວ ອົ່ວລົວແບບນີ້ແຫຼະພີ່ນ້ອງ. ໂອ້ຍ ອາກາດຝົນຕົກລິນໆ ກິນແກງໜໍ່ໄມ້ສົດຮ້ອນໆ ອົ່ວລົວ ອົ່ວລົວນຳກັນເດີພີ່ນ້ອງເດີ. ຕົກລົງວ່າຄຳວ່າອົ່ວລົວແປວ່າອີ່ຫຍັງ? ປະຊາຄົນໄທເພິ່ນຟັງຢູ່ ເພິ່ນຊິໄດ້ຮູ້. ຕອນນີ້ໄດ້ເວລາພິສູດ ແລະ ຣີວິວ ລົດຊາດຂອງແກງອົ່ວລົວມັນຊິເປັນຈັ່ງໃດ? ວ່າມາເບິ່ງດູ. ແຊບເລີຍ.